ຂະໝັກຂະເໝັ້ນພີ່ນ້ອງ. ເປັນອີກວັນ ເປັນອີກວັນ. ມັນຍັງໄມ່ໝົດ ກ້ວຍມັນໝົດແລ້ວບັດນີ້. ທີ່ເຈ້ຈຽບເຮັດກ້ວຍສາບພີ່ນ້ອງ. ມື້ນີ້ສີສັນຄ່ອຍຄືກ້ວຍສາບຂຶ້ນມາແລ້ວພີ່ນ້ອງ. ໂອ້ ສີສຸດຍອດມື້ນີ້ພີ່ນ້ອງ. ນີ້ຈັ່ງວ່າແມ່ນເນາະພີ່ນ້ອງຈ໋າ. ອັນນັ້ນເປັນນ້ຳມັນໝູ. ເປັນບົດຮຽນນະຈ໊ະ ຄຸນພີ່. ຊັ້ນຕັ້ງໃຈຊິເອົາໄປທອດແລ້ວນັ້ນ ນ້ຳມັນໝູເສຍດາຍ. ມັນບໍ່ແມ່ນນ້ຳມັນໝູເກົ່າ. ນ້ຳມັນໝູເອົາມາທອດກ້ວຍແລ້ວມັນຊິເຮັດໃຫ້ສີບໍ່ງາມ. ອັນນີ້ຄືງາມແລ້ວຈ້າ ງາມສຸດແລ້ວພີ່ນ້ອງ. ທຽບເທົ່າເພິ່ນຈະມາສົ່ງໃຫ້ປ້າບົວແຕ່ລະເທື່ອນັ້ນແຫຼະນີ້. ທັບທິມ. ໂອ້ຍ ສວຍງາມຫຼາຍ. ສະບາຍດີອີກຮອບຈ້າພີ່ນ້ອງ. ສະຫວັດດີຈ້າ ມືບໍ່ວ່າງເດີຈ້າ. ສະບາຍດີຮອບແລງໆຈ້າ. ຊິວ່າຫາວ່າຊັ້ນບໍ່ຍົກມືໄຫວ້ ມືຊັ້ນບໍ່ວ່າງຢູ່ຄ່ະ. ຈ້າ. ນີ້ຈ້າ ຖົງລະ 5 ບາດ ພໍກິນບໍ່? ພໍກິນຈ້າ. ນີ້ ເບິ່ງຜູ້ ປ້າ ຖົງບັກໃຫຍ່ 5 ບາດນັ້ນແຫຼະຈ້າພີ່ນ້ອງ. ອັນທີ່ພີ່ນ້ອງເພິ່ນບອກປ້າບົວມາວ່າໃຫ້ເຈ້ຈຽບຂາຍຖົງລະ 10 ບາດ ປ້າບົວ ແມ່ນຢູ່ຈ້າ. ແຕ່ແຖວນີ້ນະ ຈິງໆແລ້ວມັນກໍໜ້າຈະ 10 ນັ້ນແຫຼະ ເພາະວ່ານ້ຳມັນກໍແພງ. ອີກຢ່າງໜຶ່ງເພິ່ນກໍອັນນີ້ແລ້ວນີ້ ເພິ່ນຊື້ຖົງມາໃຊ້ 5 ບາດແລ້ວ ກໍຕ້ອງໃຊ້ໃຫ້ມັນເບິດກ່ອນ ຊັ້ນມັນຊິໄດ້ໄປລົງທຶນໃໝ່ ໄດ້ລົງທຶນຊື້ຖົງໃໝ່ອີກ 45 ບາດເດີນະ ຖົງກໍໄດ້. ແຕ່ສ່ວນຫຼາຍກະແຖວບ້ານປ້າບົວລະ ເຂົາເຮັດມີແຕ່ຖົງລະ 5 ນັ້ນນີ້ແຫຼະພີ່ນ້ອງ. ເຮັດເປັນພວງເປັນພວງມາສົ່ງປ້າບົວກະ ມັນ ເດັກນ້ອຍກໍກິນໄດ້ ຜູ້ໃຫຍ່ກໍກິນໄດ້ຫັ້ນນະ. ຜູ້ໃຫຍ່ເພິ່ນກໍຊື້ເທື່ອລະ 20 ບາດ ເພິ່ນກໍດຶງໄປສີ່ຖົງປະມານແນວນີ້ຫັ້ນເດ້. ຄັນເດັກນ້ອຍມັນຄຶດຢາກ ມັນກໍຖືເງິນມາ 5 ບາດ ມັນກໍໄດ້ກິນຈັ່ງຊີ້ເດ້ພີ່ນ້ອງ. ປະມານນີ້ເນາະ ກິນງ່າຍຂາຍງ່າຍຫັ້ນນະ. ກ້ວຍ 20 ໜ່ວຍເດ້ນີ້. ຈ້ະ ກ້ວຍ 20 ໜ່ວຍ. ໂອ້ ແຕ່ເພິ່ນເຮັດສວຍເດີມື້ນີ້ເດີ. ມາລຸ້ນເບິ່ງວ່າມື້ນີ້ເພິ່ນຊິໄດ້ຈັກຖົງ. ມື້ວານຈັກໜ່ວຍ? ມື້ວານນີ້ຫວີນ້ອຍ ຫວີນ້ອຍ ສອງຫວີນ້ອຍ ບໍ່ແມ່ນ. ແຕ່ກ້ວຍມື້ນີ້ມາດຕະຖານເນາະ ກີບ ຫວີກ້ວຍມັນລູກເລັກ. ພໍດີງາມ ພໍດີງາມແຕ່ລະກີບ. ແຕ່ນ້ຳຕານເຈົ້າຍັງຢາກໜຽວຢູ່ເດີເຈ້. ບໍ່ໄດ້ເຮັດມັນຂຸ້ນແຮງ. ຄັນມັນໜາແຮງແລ້ວມັນອັນນັ້ນເດ້ ມັນລາດບໍ່ທັນ ມັນບໍ່ຢາກອອກເກັດຫິມະປານໃດ. ມັນແຂງໄວ. ຂະຫຍັນເຮັດຂະຫຍັນທຳກໍໄດ້ເງິນ. ນີ້ນ້ອງບິກຂາຍໃຫ້ໄດ້ຈັກຖົງລະມື້ນີ້? ຄົນມາໜ້ອຍພີ່ນ້ອງ ມັນມີງານສົບເດ້ ໃຜກໍໄປງານສົບກັນເບິດ. ເວລາເຕີບແລ້ວ. ເຂົາເຈົ້າກໍເຕັມຢູ່ງານສົບຜູ້ເບິດ. ມື້ນີ້ຄ່ອນຂ້າງຊິງຽບເຫງົາແດ່ຈັກໜ້ອຍ ຮ້ານປ້າບົວກໍໄດ້. ແຕ່ມັນມີໄວກວ່າແປັບດຽວເທົ່ານັ້ນແຫຼະ. ແມ່ນ ກໍບໍ່ແມ່ນສະເພາະແຕ່ຄົນມາອັນສະໜາມມວຍລຸມພອນດອກ ເພາະວ່າລູກຄ້າປະຈຳປ້າບົວມາຊື້ຂະໜົມ ເພິ່ນກໍດຶງຕຸດດຶງຕຸດໄປຄືກັນ ຖ້າມີຫັ້ນນະ. ກະແນມເຮັດຫອຍໄວ້ຫັ້ນນະ ປ້າບົວເອົາໄວ້ແຕ່ລະເທື່ອກໍສີ່ຫ້າພວງ ພວງລະ 13 ຖົງ ເຂົາເຈົ້າເຮັດມາສົ່ງປ້າບົວເນາະ. ພວງໜຶ່ງ 13 ຖົງ ຖົງລະ 5 ບາດ ເພິ່ນກໍເອົານຳປ້າບົວແຄ່ 50 ບາດຕໍ່ພວງ. ປ້າບົວກໍຊິໄດ້ນຳເພິ່ນຢູ່ພວງລະສາມຖົງ ກໍເອົາລະ ເພາະວ່າປ້າບົວເອົາແຄ່ມາຫອຍນະຂາຍເນາະ ເພິ່ນກໍກວ່າເພິ່ນຊິທອດ ກວ່າເພິ່ນຊິລົງທຶນນະ. ຄັນເຈ້ຈຽບເຮັດແນວນີ້ ຄັນເຈ້ຈຽບເຮັດຕະຫຼອດ ປ້າບົວກໍບໍ່ຕ້ອງຮັບຂອງຄົນອື່ນ ເອົາມາຫອຍຂາຍນີ້ເລີຍ. ຈະໄປຫາກ້ວຍຈ້ະ. ຈ້າ. ຫາທຶນໄປຊື້ກ້ວຍກ່ອນຄ່ະ. ລົງທຶນຄ່ານ້ຳມັນກັບອັນຖົງຢາງກໍເບິດແຫຼະ. ມາ ດຽວປ້າບົວຊິຊ່ອຍເພິ່ນໃສ່ຖົງກ່ອນເນາະ. ບໍ່ໄປໃສລະມື້ນີ້ ສວນກໍຄືຊິບໍ່ໄດ້ລົງດອກ ເພາະວ່າລຸງພອນລາວລົດນ້ຳອີ່ຫຍັງລຽບຮ້ອຍແລ້ວແຫຼະ. ຄັນລົງກໍຊິອັບພຸ້ນລະ ຕອນເຢັນໆ ຄ່ຳໆ ອາກາດມັນຮ້ອນແຮງພີ່ນ້ອງນີ້. ເລີ່ມຮ້ອນແລ້ວ. ມັນລະປ່ຽນແປງໄປເລື້ອຍໆເດ້. ຄັນມັນຮ້ອນມັນໜາວຈັ່ງຊີ້ ບໍ່ມີແດດ ບໍ່ມີລົມນີ້ ຕອນກິນເຂົ້າແລງແລ້ວ ປ້າບົວກໍຊິຈັດການແມງຊອນອີກກັບລຸງພອນ. ມາ ເວົ້າຫຼາຍຢ່າຫ່າງ ຊ່ອຍເຈ້ຈຽບກ່ອນ. ນີ້ໄງ ແມງຊອນບໍ່ ຄັນບໍ່ລົງເຂົາຊິເຍືອງຢູ່. ຕໍ່ບໍ່ຕໍ່ແລ້ວ ເຂົາກໍຕໍ່ຄູ່ມື້. ມ່ວນກະເດາະ ຕໍ່ຍາມໃດກໍຄັນມັນບໍ່ລົມ. ຫາກຕໍ່ໃຈຮ້ອນນະບໍ່ໄດ້ໃດ໋ ຕໍ່ແມງຊອນນະ ເປັນຊົ່ວໂມງພຸ້ນໃດ໋ ກວ່າເພິ່ນຊິມາເຕັມທີ່ນະ. ອັນເປີດແລກໆກໍມາກະຍິກກະຍ້ອຍທີລະໂຕສອງໂຕຫັ້ນແຫຼະ. ຫຼັງຊົ່ວໂມງໄປແລ້ວກໍເອົາລະບາດນີ້ພີ່ນ້ອງເອີຍ. ແລ້ວກວ່າເພິ່ນຊິຂຶ້ນມາຈາກອັນ ຮູ້ເພິ່ນ ກວ່າເພິ່ນຊິບິນມາຮອດເນາະ ມັນແຕກ ມັນກອບຫຼາຍ. ໄປ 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 ຢ່າເວົ້າເລື່ອງແມງຊອນ ເວົ້າເລື່ອງແກວ່ນສາບເຈ້ຈຽບນີ້ມາ ໃສ່ຖົງຊ່ອຍເພິ່ນ ຫຼືວ່າປ້າບົວຊິເປັນຄົນມັດໃຫ້ເພິ່ນ ເປັນຄົນໃສ່ຖົງ ມັນຈັ່ງມາດຕະຖານດຽວກັນເນາະ. ໂອເຄ ໂອເຄ ມາ. ທັງໃສ່ຖົງ ທັງໃສ່ປາກ ພີ່ນ້ອງເອີຍ ກຳໄລກໍຢູ່ທີ່ປາກເພິ່ນນັ້ນແຫຼະ ທັງໃສ່ຖົງ ທັງຫຍ້ຳຢູ່ ຄລວບ ຄລວບຢູ່. ເອົາພີ່ ຊິມັດໃຫ້ ເອົາ ບາດນີ້ຮອບແລງໆ ຈ້ະພີ່ນ້ອງ ມາ ຊ່ອຍເຈ້ຈຽບທຳທຸລະກິດຂອງລາວອີກກ່ອນ. ອັນນີ້ບໍ່ຕ້ອງຫ້ອຍກໍຢ່າເດີ. ອັນໃດ? ເອີ ໃສ່ປິດຂະໜົມໄວ້ກ່ອນ. ໂອ້ຍ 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 ຄັນແຂ້ວ ໂອ້ຍ ຄັນ ໃສ່ລະຫຼັກຢາງຂ້ອຍເດ້ຊະ. ໂອ້ ຢືມມາແດ່ ໄປມັນຊິກາຍໜ້າກາຍຕາພີ່ນ້ອງ. ເຈົ້າເປັນຄົນໃສ່ ຂ້ອຍຊິເປັນຄົນມັດ ຈັ່ງມາດຕະຖານດຽວກັນ. ສຽບລົງ ສຽບລົງເລີຍ. ເຮັດເປັນພວງໄວ້ ມື້ອື່ນກໍເລາະຂາຍ ຍາກຫຍັງ ຄັນຢາກຂາຍໄວເນາະພີ່ນ້ອງ. ເລາະບໍ່ໄດ້ເລີຍ ເດັກນ້ອຍໄຫ້ເລາະ ກໍບໍ່ຕ້ອງໄປແລ້ວ ເຮືອນໂຕເດັກນ້ອຍຢ້ານ ຢ້ານນົມຊັ້ນ ຢ້ານຕັ້ງແຕ່ເຂົາຂາຍແມງຊອນ ພີ່ນ້ອງ ຢ້ານມາເລີຍ ລູກເຂົາ ຢ້ານເຈ້ຈຽບ ເພິ່ນໄປເປີດໃສ່ເຂົາເນາະ ເຂົາຕື່ນສະເທືອນເບິດ. ຢ້ານບໍ່ຢ້ານ ຢ້ານນົມນີ້ ໂອ້ຍ. ແມງຊອນເດີ ໄຫ້ຈ້າໂລດມື້ວານ. ທົ່ວ ກ້ວຍສາບເດີ. ເອີ ກ້ວຍສາບເດີ ໄຫ້ຈ້າໂລດ. ລາວເມືອງານສົບມື້ນີ້ລາວຍັງເວົ້າຢູ່ ໂອ້ຍ ວ່າຊິຊື້ຊ່ອຍມັນກໍບໍ່ໄດ້ຊື້ວ່າຊັ້ນ ມັນສັ່ນບືນໆ ກໍມັນຢ້ານ ຈົນສະເໝັ້ນເບິດກະໂຕະ ວ່າມັນຢ້ານນະ. ພ້າວພາຫຼານໜີລາວກໍໄດ້. ມື້ນະປາໃຫ້ກໍເປັນນັ້ນ ໃສ່ມັນມາໃຫ້ກໍຢ້ານເລີຍເນາະ ໄປປິ່ນໄວ້ໃຫ້ກໍວ່າເປັນ ຢ້ານເລີຍ. ເອົາໄປທາງພຸ້ນ ທາງເຂົາ ຫຍັງບັດນີ້ ອັນນັ້ນ ມາເຮົາ. ຊັ້ນນ້ອງວິກຊິຫົວຂວັນບໍ່ ຄັນແມ່ນຍາຍບົວເປີດຄລິບນະ ຫວຽດກໍມາ ມາກໍເຫົ່າໂລດ ຄູ່ເທື່ອໂລດໄດ້ເປີດ. ໄດ້ຊ້ຳມື້ວານບໍ່ວະ? ເອີ ອັນນີ້ສວຍ ພີ່ນ້ອງ ສວຍອີ່ຫຼີ ສວຍຈິງ ສວຍຈິງ ໄມ່ຈົກຕານະຄະ ອັນນີ້ຂອງຈິງເລີຍຈ້ານີ້. ກໍໄມ່ເສຍດ້ວຍ ກ້ວຍ 20 ໜ່ວຍໄດ້ສ່ຳນີ້ບໍ່? 20 ໜ່ວຍນ້ອຍໆ ກ້ວຍຫວີມັນບໍ່ໃຫຍ່ເດ້ ໜ່ວຍມັນກໍບໍ່ໃຫຍ່. ສວຍຈິງໆ ສວຍມາກໆ ພໍດີ ພໍດີ ຖົງລະ 5 ບາດ ຖົງລະ 5 ບາດ 5 ບາດ. ສູຢ່າມາວຸ່ນວາຍກັບລູກສາວກູໄປແມ່. ເດັກນ້ອຍກໍກິນໄດ້ ຜູ້ໃຫຍ່ກໍກິນດີ. ແຊບອະລ່ອຍນະຄະ. ຊື້ນ້ຳຕານຊາຍແດງແລ້ວກໍໃຫ້ມັນເບິດກ່ອນ ຈັ່ງຊິເອົາປ່ຽນເປັນນ້ຳຕານຊາຍຂາວ ມັນຈັ່ງຊິເຫັນນ້ຳຕານຂາວໂພນ. ເອີ ນັ້ນແຫຼະ. ແຕ່ວ່າມັນກໍຫວານຕາມ. ໄປທາງໃໝ່ ໄປທາງໃໝ່. ໄປແມ່ສູ. ບັກທ່ອມ ບັກທ່ອມນີ້ແຫຼະມັນມາກວນນີ້. ມາກໍຊິບັກທ່ອມ ຄົນກິນກະທ່ອມ. ໃສ່ຜັກ 10 ຫໍ່ຢູ່ເດ້. ໄປເທົ່າໃດກໍເອົາ ເຮັດຊຸມື້ ມື້ລະໜ້ອຍແບບນີ້ແຫຼະ ພໍດີຈັ່ງບໍ່ເມື່ອຍ. ມັນເບິດແລ້ວ. ເຮັດຫຼາຍທີດຽວມັນເມື່ອຍ. ກໍເຄີຍເຮັດຫຼາຍບໍ່ໄດ້ ເພາະວ່າກະທະມັນນ້ອຍ ມັນທອດແລ້ວມັນ ໄອ້ນັ້ນບໍ່ໄດ້ບັນຫາເລື່ອງນ້ຳທອດນະ ມັນກະທະນ້ອຍແຫຼະ ທອດໄດ້ໜ້ອຍ. ຕົວນີ້ຂໍນີ້ດູຈັກອັນໜຶ່ງ. ໄດ້ແລ້ວແຫຼະ. ມັນຮູ້ສຶກວ່າມັນໜ້ອຍໆເກີນ. ນີ້ ໃສ່ອັນໜຶ່ງ. ໃສ່ນ້ຳປາ. ຖົງນ້ອຍມັນໃສ່ຍາກເນາະ. ໃສ່ບໍ່ທັນແຫຼະ ໃສ່ບໍ່ທັນຄົນມັດແຫຼະພີ່ນ້ອງ. ໄດ້ຫົກແລ້ວເດ້ ໄດ້ຫົກຖົງລະ ຫົກລະ. ໂອ້ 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 ໂອ້. ໄປສຽບມັນອັນນີ້ລົງໄປ ຄື ຄືໜຽວແທ້ເນາະ ຈາງ ຈາງ ຕິດກັນເບິດເລີຍ. ຕອນຈະທອດເລີຍ ບັກງາມໆ ຄົນແຮງກໍບໍ່ໄດ້ເລີຍ. ຕອກມັນໃຫ້ສຸກ ຄ່ອຍຫຍິບເອົາກ່ອນ. ມາໃສ່ຊ່ອຍກັນນີ້ ໃສ່ໂລດ ແກ່ ໃສ່ແກ່ຍາກ ເຈັດຖົງ. ມັນສອງຕະກ້າໄດ້ມັນນະ. ຫຶ? ຕະກ້າມັນສອງອັນ. ແກ່ແຮງກໍມັນຊິແຕກ ຄ່ອຍ ໃຫ້ມັນເປັນມຸ້ນແລ້ວກໍໃສ່ໄປໄດ້ຄ່ະ. ນ້ຳຕານມັນຍັງໜຽວໄປ ພໍດີແລ້ວ ຊິມັນຫ່ອນມັນໄວເດ້. ຄັນຂຸ້ນກວ່ານີ້ແຫຼະ ລາດກໍບໍ່ທັນ ມັນແຫ້ງກ່ອນ. ອັນນັ້ນພໍດີ. ປະໄວ້ປະມານ 10 ນາທີ ຫຼື ເຄິ່ງຊົ່ວໂມງ ກໍປະມານນີ້ ແລ້ວກໍ ແລ້ວເຮົາໄປໃຈຮ້ອນນັ້ນເດ້ຊັ້ນ ໃຈຮ້ອນຢາກຮູ້ຜົນງານ ຈັກແລ້ວ ຄັນເຮັດກໍຈັກແລ້ວ ບໍ່ໄດ້ ຈ້ະ ອີກຮ້ອຍບໍ່ ຄ່ຳແລ້ວກິນນ້ຳ ຕ້ອງໂທມາດອກມື້ອື່ນ. ເຮັດຈັ່ງໃດ ເຮັດໃຫ້ວົງຕຳບັກຫຸ່ງແຕກ ເປັນຫຍັງ? ຄົນເຮົາເນາະ ເປັນຫຍັງ? ມີໄລຍະ ມີມາລະຍາດ ບາງຄັ້ງບາງທີການເວົ້າການຈານີ້ກະ ປ້າບົວເມືອງານສົບມື້ນີ້ ພາກັນກິນຕຳບັກຫຸ່ງພີ່ນ້ອງ ຢູ່ໃນກຸ່ມປ້າບົວຫັ້ນແຫຼະ ຊິເວົ້ານິທານໃຫ້ຟັງ ຟັງຊື່ໆ ຟັງເປັນນິທານພີ່ນ້ອງ ເປັນຄະຕິເຕືອນໃຈປ້າບົວພ້ອມ ກິນຕຳບັກຫຸ່ງ ເຂົາເຈົ້າບັດ ເຈົ້າພາບໃນງານສົບ ເຂົາເຈົ້າຊື້ກະແປ້ງ ກະແປ້ງທີ່ແບບປ້າບົວ ອັນ ລາບໜຽວກິນມື້ວານ ມື້ກ່ອນນັ້ນແຫຼະ ມື້ວານບໍ່ ເຂົາເວົ້າກະແປ້ງ ນັ້ນແຫຼະ ກະແປ້ງໂຕເລັກໆ ກະປູ ປູນ້ຳໂຂງແຫຼະ ປູຫີນນ້ຳໂຂງນະ ເຂົາເຈົ້ານິຍົມ ເພິ່ນນິຍົມກິນໜ້ານີ້ແຫຼະພີ່ນ້ອງ ແຕ່ລະປີກໍຊິກິນເທື່ອດຽວນີ້ລະ ບໍ່ໄດ້ກິນຕະຫຼອດດອກ ເຈົ້າພາບເຂົາກໍຊື້ໄວ້ຫຼາຍໆເນາະ ຊື້ໄວ້ໃຫ້ຄົນກິນກັບຕຳບັກຫຸ່ງໃນງານສົບຫັ້ນນະພີ່ນ້ອງ ແບບຊື້ສົດໆໄວ້ເດ້ ຂ້າມໄປເຖາະ ຂ້າມກະແປ້ງ ອະທິບາຍໃຫ້ເພິ່ນຟັງເນາະ. ນີ້ແລ້ວກໍກະແປ້ງ ກະຕຳ ແລ້ວກະໃນກຸ່ມພວກປ້າບົວນະ ມີກັນຢູ່ເກືອບ 10 ຄົນຫັ້ນແຫຼະ ຜູ້ຍິງນະ ນັ່ງກິນກັນ ກະເອົາກະແປ້ງມາກິນນຳຫັ້ນເດ້ ກັບຕຳບັກຫຸ່ງ ຄົນນີ້ແຫຼະ ຄົນເຈົ້າຂອງງົວໃຫຍ່ທີ່ອັນເຂົ້າສວນປ້າບົວນີ້ແຫຼະ ເພິ່ນບອກວ່າ ລະວັງເດີ ກິນກະແປ້ງນະ ລະວັງມັນຄາຍຂີ້ກະເດືອນອອກມາໃສ່ເດີ ເພິ່ນວ່າ ພີ່ນ້ອງ ລະວັງມັນຄາຍຂີ້ກະເດືອນອອກມາໃສ່ຕຳບັກຫຸ່ງເດີ ໄສ້ເດືອນນັ້ນເດ້ພີ່ນ້ອງ. ຈະມາແຕ່ໃສ? ວ່າມັນຢູ່ໃນໂຕກະແປ້ງຫັ້ນເດ້. ແຕ່ລະຄົນແນມໜ້າກັນແບບນຶກເຖິງພາບແລ້ວແບບກິນບໍ່ລົງອະພີ່ນ້ອງ ທັງໆທີ່ພາກັນກິນແບບອະເລັດອະລ່ອຍຫັ້ນນະ ແລ້ວເຂົາມາເວົ້າແບບນັ້ນນະເດ້. ຄົນເຮົາຫັ້ນນະ ທີ່ຈິງນະ ຕາມທີ່ປ້າບົວຄິດນະເນາະ ຖ້າມີມາລະຍາດຈິງນະ ຄົນອື່ນເຂົາຊິກິນແບບໃດມັນກໍເລື່ອງຂອງເຂົາຫັ້ນນະ ເຮົາບໍ່ຄວນຊິໄປເວົ້າແບບສິ່ງທີ່ມັນສະອິດສະອຽນໃຫ້ເຂົາ ອ້າວ ຕອນເຂົາກຳລັງກິນຫັ້ນເດ້ພີ່ນ້ອງ. ເຂົາຫວັງດີ ກໍຍັງຊິວ່າເຂົາວ່າ ຄວາມຫວັງດີຂອງເຂົາ ຫຼືວ່າຄວາມແບບວ່າເຂົາແບບເຫັນເຮົາກິນແບບວ່າສົກກະປົກອີ່ຫຍັງປະມານນີ້ ແຕ່ມັນກໍ ເຂົາກໍແຊ່ນ້ຳກົງນ້ຳເກືອໄວ້ແລ້ວແຫຼະ ເຂົາກໍທຳຄວາມສະອາດຮຽບຮ້ອຍແລ້ວແຫຼະພີ່ນ້ອງ ເຂົາກໍບໍ່ແມ່ນວ່າຊິ ກະແປ້ງເຂົາກໍກິນດິບ. ບໍ່ແມ່ນເຂົາຊິເຮັດສຸລຸສະລາຍ ເຂົາກໍຫຼາຍ ເຂົາ ແປ້ງມັນຊິມາຢູ່ໃນລຳໂຂງ ກູຂີ້ກະເດືອນໃນໃສ່ ແມ່ນພະຍາດມັນຄື ຊິບອກວ່າ ເພິ່ນກໍຊີ້ໃສ່ຕຳບັກຫຸ່ງເນາະ ເພິ່ນກໍນັ່ງຢູ່ໃນໂຕະດຽວກັນ ແຕ່ເພິ່ນບໍ່ກິນພີ່ນ້ອງ ເພາະວ່າເພິ່ນເປັນຄົນມີເງິນ ແລ້ວເພິ່ນກໍຊິບໍ່ກິນຮ່ວມພາຄົນທີ່ແບບບໍ່ມີເງິນຫັ້ນນະ ເວົ້າງ່າຍໆເດ້. ແຕ່ເພິ່ນກໍນັ່ງເວົ້ານັ່ງຄຸຍນຳຫັ້ນແຫຼະ ແລ້ວເພິ່ນເວົ້າຄຳນີ້ອອກມານະ ປ້າບົວແບບ ແຕ່ລະຄົນແບບມອງໜ້າກັນແລ້ວກະຖິ້ມຕະຂຽບກັນທຸກຄົນນະ ເຊົາກິນນະເວລານັ້ນເລີຍນະ. ອັນນີ້ເລົ່ານິທານເດີພີ່ນ້ອງເດີ ເລົ່ານິທານໃຫ້ຟັງ. ການທີ່ຕົວເອງມີເງິນແລ້ວ ເໝືອນວ່າດູຖູກຄົນອື່ນເຂົາກິນ ແບບວ່າກິນບໍ່ດີຫັ້ນນະ ແບບຕົວເອງນະກິນດີຫັ້ນເດ້. ກະຕົວເອງກິນດີກະກິນດີໄປເນາະພີ່ນ້ອງ ໃສ່ເລືອກກິນເປັນເລືອກ ໂຕເລືອກກິນໄດ້ ໂຕກໍເລືອກກິນໄປ ເພາະວ່າໂຕມີເງິນ ກໍບໍ່ມີໃຜເຂົ້າວ່າເຈົ້າດອກ. ໂອ້ຍ ໄດ້ພໍ 10 ຖົງຢູ່ບໍ່ເດ. ແຕ່ເຈົ້າພັດມາວ່າຄົນອື່ນນີ້ ມັນກໍດູແບບວ່າບໍ່ມີມາລະຍາດປານໃດນະ. ຈັກຄິດຜິດຄິດຖືກແຫຼະ ແຕ່ວ່າແຕ່ເພື່ອນຝູງປ້າບົວທີ່ຢູ່ນຳກັນກໍຄືຄິດໃນແງ່ມຸມດຽວກັນເບິດນະ ເຊົາກິນເລີຍອະ. ເອີຍ ນີ້ແຫຼະລູກຮ້ອຍພໍ່ພັນແມ່ ຄວາມໝາຍຂອງປ້າບົວ. ໂອ້ຍ ຂີ້ກະເດືອນນີ້ຂີ້ໄປໃສ່ຈານມັນພຸ້ນ. ລູກຄົນເຮົານະ ລູກຮ້ອຍພໍ່ພັນແມ່ເນາະ ນິໄສໃຈຄໍ ຄວາມຄິດ ຄວາມເວົ້າ ຄວາມຈາ ມັນກໍຊິແຕກຕ່າງກັນແບບນີ້ແຫຼະພີ່ນ້ອງ ບໍ່ແມ່ນຊິວ່າ ເອີ ໂອ້ຍ ວ່າຫຼາຍ ແຕ່ວ່າລູກແມ່ດຽວ ພໍ່ດຽວກໍຍັງບໍ່ໄດ້ຄືກັນ. ແມ່ນ ນີ້ແຫຼະລູກຮ້ອຍພໍ່ພັນແມ່ ມັນກໍຊິເໝືອນທີ່ວ່າ ອັນ ເວົ້າແລ້ວກໍໃນໆກໍເວົ້າລາມໄປເລີຍຊະເນາະ. ເປັນການໂອ້ລົມກັນ ເຮັດຂະໜົມໄປ ຊອຍຈຽບໆໄປ ກໍເໝືອນຜູ້ອັນ ນ້ອງຈຸ້ມ ອີຫຍັງນັ້ນແຫຼະເນາະ ທີ່ກຳລັງເປັນຂ່າວດັງຫັ້ນແຫຼະເນາະ ນ້ອງຈຸ້ມ ນ້ອງບົວຫັ້ນແຫຼະພີ່ນ້ອງ. ເພິ່ນກໍເປັນຄົນລາວ ແຕ່ກໍບໍ່ໄດ້ດີສະເໝີໄປນະ ເຫັນບໍ່ພີ່ນ້ອງ? ຄົນລາວກະນິໄສດີ. ມັນກໍມີຄົນຊົ່ວ ຄົນບໍ່ຊົ່ວ. ຄົນນິໄສດີກໍດີ ຄົນດີກໍດີ ຄົນບໍ່ດີກໍມີ ມັນປະປົນກັນຢູ່ທຸກປະເທດນັ້ນແຫຼະພີ່ນ້ອງເອີຍ. ສ່ວນໜ້ອຍນະ ທຸກຊົນຊັ້ນນັ້ນແຫຼະ. ມັນປະປົນກັນໄປ ຢ່າງຊຸມປ້າບົວດີບໍ່? ກໍບໍ່ໄດ້ດີ ແຕ່ກໍບໍ່ໄດ້ແບບຊິໄປອາຄາດມາດຮ້າຍ ຊິໄປໃຈເຈັບໃຈດຳແບບນັ້ນ ບໍ່ມີດອກ. ແມ່ນແລ້ວຫວາເນາະ. ໄປເຮັດປານນັ້ນດອກ ບໍ່ໄດ້ດອກ ແຄ່ຄິດກໍ ໂອ້ຍ ກໍຍັງວ່າໃຈມັນເດັດຢູ່ນະ. ນີ້ ປ້າບົວກໍຍັງ ເນົ່າທັງປະເທດ ຮູ້ຢູ່ ເບິ່ງຂ່າວ ປ້າບົວກໍຕິດຕາມຂ່າວຢູ່ ກໍໄດ້ແຄ່ວ່າ ໂອ້ຍ ປາໂຕດຽວເຮັດໃຫ້ເນົ່າຄັບຂອງ. ອັນນີ້ແລ້ວຜູ້ເຖົ້າໂບລານເພິ່ນວ່າ ມັນແມ່ນ ຈາກທີ່ເຄີຍຍ້ອງຍໍເນາະ ພີ່ນ້ອງທາງຝັ່ງໄທກະຍ້ອງຊົມວ່າພີ່ນ້ອງທາງລາວດີ. ແຕ່ເຂົາໄປເຮັດຫຍັງຈັ່ງວ່າພໍຂ້າພໍເຈັບ ມັນກະເສຍໄປເລີຍເດ້ ເສຍຄວາມຮູ້ສຶກໄປເລີຍເດ້ ແມ່ນລະບໍ່ພີ່ນ້ອງ? ຄົນຊິໄດ້ ຄົນລາວ ເຂົາວ່ານະ ເຫັນບໍ່? ມັນເວົ້າມາປະມານນີ້ໂລດໄດ໋ ມັນກະເສຍໄປເລີຍເດ້. ຄືຊຸມປ້າບົວນີ້ແຫຼະ ນີ້ຊຸມບໍ່ໄດ້ອັນມີສ່ວນກ່ຽວຂ້ອງກະເສຍຄວາມຮູ້ສຶກເລີຍເດ້ ແບບ ຈາກທີ່ເຄີຍມີມິດທີ່ດີອີ່ຫຍັງນີ້ນະ ມາຍ້ອງຍໍວ່າຄົນລາວດີແນວນັ້ນແນວນີ້ ເພິ່ນກໍຊິຄິດໄປອີກມຸມໜຶ່ງອີກຊະແລ້ວ ບໍ່ໄຫວແລ້ວບັດນີ້. ຄົນລາວກໍແຍກແຍະເລີຍ ແຍກແຍະ ເຂົາກໍບໍ່ແຍກແຍະ. ມັນກໍອີຮອບດຽວກັນກັບທີ່ປ້າບົວເລົ່າໃຫ້ຟັງ ເລົ່ານິທານໃຫ້ຟັງໃນງານສົບນີ້ແຫຼະ ນີ້ແຫຼະ. ທີ່ຈິງກໍເພື່ອນຝູງບ້ານດຽວກັນນີ້ ໄປນັ່ງໂຕະດຽວກັນນີ້ນະ ຖ້າຄົນມີເງິນ ມີຖານະ ມີການສຶກສາອີ່ຫຼີ ມັນບໍ່ຄວນຊິເວົ້າຄຳນີ້ອອກມາໃນວົງແບບກຳລັງກິນແຊບໆນົວໆນະ ເວົ້າແບບຄຳທີ່ມັນສະອິດສະອຽນອອກມານັ້ນນະ ຄຳທີ່ເຮັດໃຫ້ເພື່ອນຝູງກິນບໍ່ລົງ. ບໍ່ສົມຄວນຊິເວົ້າ ບໍ່ສົມຄວນເປັນຢ່າງຍິ່ງສຳລັບຄວາມຄິດປ້າບົວ. ນາງກໍເປັນຄົນເວົ້າບໍ່ຄິດຢູ່ແລ້ວ. ແຍ່ ບອກໄດ້ເລີຍວ່າແຍ່. ນາງກໍເປັນຄົນລົມປາກແລ້ວເວົ້າຢູ່ເດ້ ຜູ້ໃດມາແລ້ວ. ເພິ່ນເປັນຄົນຄ່ອນຂ້າງມີຖານະໃນໝູ່ບ້ານເດ້ ໃນກຸ່ມໝູ່ບ້ານປ້າບົວນະ ເພິ່ນຊິເປັນຄົນຄ່ອນຂ້າງມີເງິນ. ມີເງິນ ລະຫວ່າງມີເງິນກັບມີເພື່ອນມີຝູງນີ້ ອັນໃດລະມີຄວາມສຸກ? ປ້າບົວວ່າລະ ມີເງິນລະບໍ່ມີໃຜຢາກຄົບ. ຈາກທີ່ໂຕນັ່ງນີ້ ຄັນມີການມີງານນີ້ ໂຕນັ່ງຢູ່ໂຕນີ້ຄົນດຽວນີ້ ບໍ່ໄດ້ຢາກມີຄົນຍ່າງເຂົ້າໄປນັ່ງນຳໃດ໋ພີ່ນ້ອງ ນອກຈາກໂຕ ໝູ່ນັ່ງເປັນກຸ່ມ ແລ້ວໂຕຍ່າງມານັ່ງນຳແຕ່ລະງານນະ ມີແຕ່ເພິ່ນຍ່າງມານັ່ງນຳໝູ່ ແຕ່ວ່າກະບໍ່ເຂົ້າໃຈເຂົາຄືກັນ. ຖ້າວ່າໂຕໃດທີ່ລາວນັ່ງກ່ອນ ແລ້ວວ່າຊິມີເພື່ອນຝູງຄົນໃນໝູ່ບ້ານໄປນັ່ງນຳ ບໍ່ມີດອກ ແຕ່ລະງານ ມີແຕ່ລາວແບບວ່າລາວຍ່າງມານັ່ງນຳ. ເນຍ ລະຫວ່າງວ່າມີເງິນນະ ມັນຊິແຕກຕ່າງກັນແບບນີ້ເລີຍ. ລາວກໍຄ່ອນຂ້າງຊິບໍ່ພິຈາລະນາເບິ່ງຕົວເອງຈັກໜ້ອຍເລີຍ ວ່າມັນເປັນຫຍັງ. ກໍຍ້ອນນີ້ແຫຼະ ຍ້ອນຄຳເວົ້າຄຳຈາໂຕນີ້. ໂອ້ຍ ຫາປາກຫຼາຍແທ້ນີ້ ອັນໃດຫຼາຍກໍອອກ. ໂອ້ຍ ຈົ່ມ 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 ຈົ່ມ. ເລົ່າໃຫ້ຟັງພີ່ນ້ອງ ເລົ່າໃຫ້ຟັງເສີຍໆເດີ. ຈະໄປເລົ່າກັບເຂົານະ ເຮັດຂອງເຮົາ. ພໍລະ ພໍລະ ກໍຍັງວ່າເລົ່ານິທານເນາະ ຂ້າເວລານີ້ເດ້ ມັນກໍໄປແລ້ວ ມັນກໍມີນິທານມາເລົ່າ ກໍເລີຍເລົ່າເນາະພີ່ນ້ອງ ເລົ່າຊື່ໆດອກ ບໍ່ໄດ້ມີຫຍັງດອກ ແລ້ວກໍແລ້ວໄປ. ຜູ້ນີ້ສະອອນ ແຕ່ຄົນເວົ້າພື້ນໝູ່ຕິ ສະອອນ ສະອອນ. ບໍ່ໄດ້ເວົ້າພື້ນໃດນີ້ ເລົ່ານິທານ. ເຈັບໆ ຊິຫາວ່າເວົ້າພື້ນເຂົາ ບໍ່ແມ່ນ ກໍບໍ່ເອົາມາເລົ່າ ກໍບໍ່ໄດ້ເວົ້າອີ່ຫຍັງເດ້ ຢູ່ໃນເວລານັ້ນກໍຄືບໍ່ໄດ້ເວົ້າໃດ. ແຕ່ວ່າບໍ່ເວົ້າ ແຕ່ມັນກໍເກີດຄວາມຄິດຫັ້ນແຫຼະເນາະ ພີ່ນ້ອງເນາະ ແນວເໝືອນແນວຄວາມຄິດເຮົາບໍ່ໄດ້ເປັນແບບນັ້ນຫັ້ນເດ້ ເຮົາກໍເກີດຄວາມຄິດ ເກີດຄຳຖາມຂຶ້ນມາໃນໃຈເຮົາຫັ້ນແຫຼະ ວ່າເປັນຫຍັງເຂົາຕ້ອງເວົ້າແນວນີ້ຫັ້ນເດ້. ຖ້າເປັນເຮົາ ເຮົາຊິບໍ່ເວົ້າຫັ້ນນະ ມັນກໍເປັນຄຳຖາມຂຶ້ນມາໃຫ້ ຊວນໃຫ້ເຮົາຄິດ. ເປັນແນວຄິດເປັນຄືກັນ. ແຕ່ມີຜູ້ໜຶ່ງເອົາຫົວໜ້າໄປໃສ່ໄປໄລ່ກໍແລ້ວ ບໍ່ສົນອີກ ແລ້ວກໍ ເນາະ ເວລາຢູ່ໃນໝູ່ກຸ່ມໝູ່ພວກນີ້ ໝູ່ເວົ້າຫຍັງນີ້ ອືໆໆ ນຳໂລດໄດ໋ ປ້າບົວນີ້ ບໍ່ເຄີຍວ່າຊິໄປຂັດໃດ໋. ບໍ່ຂັດແຕ່ກໍບໍ່ເວົ້າ. ເຖິງຊິໃນໃຈກໍຮູ້ ກໍທັງຮູ້ວ່າ ເຂົາເວົ້ານະ ມັນບໍ່ຖືກບໍ່ຕ້ອງນະ ແຕ່ກໍບໍ່ຄິດຊິໄປຂັດໄປຄ້ານເຂົານະ. ສວຍງາມເລີຍມາ ລາວເອົາຟັງເລີຍ ມັນບໍ່ໄດ້ໜ້ອຍເດ້ນີ້ນະ ເອີຍ. ໃຊ່ແຫຼະ ໄດ້ຈັກຖົງມື້ນີ້ນະ? ຈັກ ໄດ້ແນ່ ຢູ່ນີ້ປະມານສອງຖົງ ປາ ສາມຖົງ ອ່ະ ເອົາສາມຖົງ ອ່ະ ໃຫ້ມັນໄດ້ສາມຖົງ ເອົາແບ່ງໃສ່ເລີຍ. ກວ່າໄດ້ຮອດສີ່ພຸ້ນ ວ້າ ນ້ອຍໂພດ. ອັນນີ້ເບິ່ງ ຊິເຮັດໃຫ້ເບິ່ງ ບໍ່ໄດ້ໜ້ອຍເດ້ນີ້. ຄົນເຮັດກໍຢາກໄດ້ຫຼາຍໆ. ເອົາ ໃສ່ມາ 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 ໃສ່ມາ. ໂອ້ຍ ນາງຢານກໍໄດ້ ໄປຈັກຖົງແລ້ວນະ ເດ້ 11 ອັບໂກຍ 12 13 ນຳປ້າບົວ ປະມານ 15 ອ່ະ ປະມານ 15 ຖົງພຸ້ນພີ່ນ້ອງ. ສະຫຼຸບ ປ້າບົວສະຫຼຸບໃຫ້ເລີຍ ຖົງທີ 16 ຢູ່ໃນທ້ອງເຈັບໆ ເບິດລະ ຫຍ້ຳຢູ່ກະລວກກະລວກຢູ່. ກິນແຕ່ແຕກມັນເລີຍ. ຕ້ອງໃສ່ມັນແຈບ ແຕ່ບໍ່ໄດ້ໃສ່ໂຄ້ງປານນັ້ນ ໃສ່ໂຄ້ງໆນະ. ໂອ້ຍ ເສຍດາຍກວ່ານີ້. ຄືວ່າໄດ້ສອງສາມຖົງ ສີ່ຖົງພຸ້ນ. ສີ່ ສີ່ ຫ້າ ຫົກ ສອງ ສີ່ ຫົກ ແປດ 10 12 13 ຈ້າ 14 ໂຕນີ້ ອັນເດກໍປະມານ 15. ໃສ່ຕື່ມອີກ ແກງ ເວົ້າແນວໃດກະ 15 ຖົງນັ້ນແຫຼະ ພໍດີ ເຫຼືອກໍເອົາໄວ້ກິນ. ເກີນກວ່າ ຢ່າມາວ່າ 15. ລົດຊິບໍ່ໃຫ້ຜູ້ຊ່ອຍຊີມເລີຍໃດ໋ ພີ່ນ້ອງເບິ່ງແດ່. ມັນເຫຼືອອີກ ມັນບໍ່ໄດ້ເບິດດອກ. ມາມັດຊ່ອຍກໍໃຫ້ຊີມແດ່ເນາະພີ່ນ້ອງ. ເມື່ອວານກໍບໍ່ໄດ້ຊີມພໍຊີ້ນ. ແຊບຫຼືບໍ່ແຊບກໍໄດ້. ຕົວມັນຫັກນີ້ເດ້. ແຊບກໍໃຫ້ຊີມແດ່ ເຫັນວ່າແລ້ວກໍໄດ້. ພໍ ມັນໄດ້ປຸງ ໜ້ອຍໄປເດ້ນີ້ ຕັກຜັກລົງ. ແຕ່ຕົວມັນໝຸ່ນ ເກັບໄວ້ຕົວນີ້ ແຕ່ຕົວມັນເປັນແທ່ງນະເຮີ້ຍ. ໃຜວະ? ເອີ ວ່າຄົນກາຍທາງ ຄົນກາຍທາງ ຢາກຖາມວ່າໃຜວະ? ເອີ ບໍ່ແມ່ນ ບໍ່ໄດ້ຮຽນ ພຸ້ນ ກຸ້ງບໍ? ກຸ້ງ ບໍ່ແມ່ນ ເປັນພຸດສະດີ. ໝວກເຮຍບໍ? ເກີບ ເກີບລູກລາວເຮຍ. ໂອ້ຍ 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 ຮອດນິ້ວ ຮອດນິ້ວ. ເອົາໄປໃຊ້ກໍໄດ້ຄ່ານ້ຳມັນກໍຍັງຂາຍໄດ້. ພໍບໍ່ຄ່ານ້ຳມັນ? 14 15 ໂຕນີ້ ເອົາໃສ່ມັນໄດ້ 16 ອະ ໄລ່ໄດ້ 16 ອະ ມັນໄດ້ 16 ຖ້າມັນຊິໄດ້ໄດ໋ ເພາະວ່າມັນເຫຼືອແຕ່ຂີ້ໝຸ່ນນີ້ນະ. ໄດ້. ມາລຸ້ນພີ່ນ້ອງ. ເອົາລອງວາງໄວ້ ແລ້ວກໍຫຍິບໃສ່ຖົງໃໝ່ອີກ ແລ້ວກໍເຮັດໃຫ້ມັນສະເໝີກັນ. ຫຍິບໃສ່ຖົງໃໝ່ເບິ່ງບາດນີ້. ຄືວ່າໄດ້ຫຼາຍກວ່າມື້ວານ ຄືໄດ້ໜ້ອຍກວ່າມື້ວານບໍ? ມື້ວານມັນກໍແຕກໆເນາະ. ມັນເປັນອັນນັ້ນແລ້ວມັນຄືຫຼາຍ. ມັນຍົງໆເລີຍ ມື້ວານມັນແຈກໆ. ເອົາ ຟ້າວຫຍິບໃສ່. ກິນໂລດແລ້ວ ໂຕມັນອັນນີ້ກໍໄດ້ ໂຕມັນເປັນ ບໍ່ແລ້ວ ຢ້ານບໍ່ໄດ້ 16 ເປັນຊິກະກິນເນາະພີ່ນ້ອງ. ກ້ວຍມັນແພງ ກ້ວຍມັນແພງ. ຍັງເຫຼືອໜ້ອຍດຽວ ຢາກໄດ້ 16 ເພິ່ນຍັງບອກໃຫ້ເຮົາກິນ. ໃຜຊິໄປກ້າກິນ? ກິນໂຕແຕກ ບໍ່ໄດ້ໃຫ້ກິນໂຕແທ່ງໄດ໋ເດີ. ຊິຜິດກັນຍ້ອນກ້ວຍສາບນີ້ລະບາດນີ້. ເຮັດກ້ວຍສາບໄປເລົ່ານິທານໃຫ້ຟັງເດີພີ່ນ້ອງ. ມື້ນີ້ມາຟັງນິທານປ້າບົວເດີ. ຟັງແລ້ວກະຊ່ອຍອອກຄວາມຄິດເຫັນໃຫ້ປ້າບົວແດ່. ພີ່ນ້ອງເຂົ້າໃຈບໍ່ບຸ? ປ້າບົວເລົ່ານິທານກໍບໍ່ຄ່ອຍເປັນ ສັບໜ້າສັບຫຼັງ. ເປັນຄົນທີ່ເວົ້າອີ່ຫຍັງບໍ່ຄ່ອຍເປັນໃດ໋ ເລົ່ານະ. ຊິຫຍິບເລື່ອງມາເລົ່າ ແລ້ວກໍເລົ່າບໍ່ຄ່ອຍເປັນອີກໃດ໋ ລຽບລຽງ. ຫາເດັກ ມັນບໍ່ພໍ ເອົາມານີ້. ຄັນເວົ້າແລ້ວບໍ່ເຊື່ອ ຄົນເຮົານັ້ນນະ. ເອົາຕົວແທ່ງໆ ເບິ່ງດ້ວຍສາຍຕາກໍຮູ້ວ່າມັນບໍ່ພໍ ຫຍັງວະ. ເອົາເທົ່າໃດວະ? ໄດ້ 15. ສອງ ມັນໃສ່ຫຼາຍໂພດນີ້ນະ ເບິ່ງນະ. ບໍ່ລົມ ລົມເຮີ້ຍ ລົມຂ້ອຍນີ້. ສອງ ສີ່ ຫົກ ແປດ 10 12 14 15 ພໍດີເລີຍ. ສ່ຳນີ້ແຫຼະ ພໍດີງາມແລ້ວເຮີ້ຍ ງາມແລ້ວຈ້າ. ກ້ວຍ 20 ໜ່ວຍ ໄດ້ 15 ຖົງ. ນັ້ນເດ ກໍສ່ຳນີ້ແຫຼະເນາະ. ອ້າວ ພໍ ພໍດີພໍງາມ ແມ່ນບໍ່? ອັນນີ້ກໍຊິໄປໄວ້ໃນປິບກ່ອນ. ໄປເກັບໄວ້ກ່ອນ. ເອົາເຂົ້າປິບຂະໜົມແລ້ວກໍປິບໄວ້. ຄືມື້ວານກໍເຫຼືອບໍ່ຫຼາຍປານໃດດອກ ເພາະວ່າເດັກໆເຂົາກໍໄປໂຮງຮຽນ ຖ້າເບິ່ງເສົາອາທິດພຸ້ນແຫຼະພີ່ນ້ອງ ເສົາອາທິດ. ເອົາໄວ້ທັນຮ້ອນນະ ກາງມັນມີຕະຫຼອດ. ໄປໄວ້. ໂອເຄຈ້າ. 15 ຖົງຈ້າ. ຖົງບໍ່ໄດ້ນ້ອຍພີ່ນ້ອງ ເບິ່ງນະ. ເບິ່ງຕິລະ ຖົງໄມ້ເຫຼັກນະ. ພໍດີພໍງາມ ສວຍງາມ ຕາມທ້ອງເລື່ອງ. ອັນທີ່ຈິງມັນຖົງລະ 10 ບາດນະ ສ່ຳນີ້ແຫຼະເຂົາຂາຍ. ແມ່ນແຫຼະ ເຫຼືອສ່ຳນີ້ຈ້າ. ຢາກເຮັດຖົງໜຶ່ງ ປ້າບົວຢາກຊີມກໍເວົ້າລັດໄວ້ຢູ່ ໄປຊິໄປກ້າຊີມ ບັດນີ້ຊີມໄດ້ແລ້ວບັດນີ້. ຂະໜາດຜູ້ເຮັດຍັງບໍ່ໄດ້ກິນ ເວົ້າຫຼາຍ. ແຊບຢູ່ພີ່ນ້ອງ ແຊບ. ກອບ ກອບ. ຖ້າໃຊ້ແບບມັນ ແບບເຄັມ ເຂົາຈະກິນບໍ່? ໃຜກໍບໍ່ຄ່ອຍມັກ. ລາພະຈາກແລ້ວຈ້າພີ່ນ້ອງ. ຖ້າແບບເຄັມ ຖົງລະ 5 ບາດກໍຄືຢູ່. ພົບພໍ້ກັນຄລິບໜ້າຈ້າ. ສະຫວັດດີຄ່ະ. ໄປແລ້ວເດີຈ້າ.